ܐܕܝܘܡ ܕܪܣܐ ܚܕܬܐ ܐܝܬܠܢ، ܐܝܢܐ ܡܢ ܩܕܡ ܕܐܙܠܚ ܠܕܐܢܝ، ܩܪܝܬܢ ܘܣܗܡܐ ܩܕܡܝܐ ܠܐ ܝܘܢ ܡܘܝܘ، ܐܝܢܐ ܠܒܠܘܟܘܢ ܝܠܗ ܐܢܝ ܐܪܒܥܐ ܐܬܘܬ̈ܐ ܕܠܫܢܐ ܐܠܝܗܝ ܗܘܓܝ ܝܘܚ ܘܩܠܝܗܝ ܙܐ ܒܝܕܥܝܐ ܝܘܚ. ܐܕܝܘܡ ܠܝܬܠܢ ܗܘ ܘܪܩܐ ܕܒܐܝܕܬܐ ܗܪ ܗܘܝ ܠܗܘܢ ܐܢܝ ܙܥܘܪ̈ܬܐ ܐܠܝܗܝ، ܐܝܢܐ ܣܒܒ ܬܢܝܬܐ ܥܒܝܕܚ ܐܠܝܗܝ، ܗܪ ܗܘ ܩܠܐ ܒܬܢܝܬܐ ܒܬ ܥܒܕܚ ܠܗ ܒܕܐܢܝ ܐܬܘܬ̈ܐ. ܐܝܬ ܗܘܐ ܠܢ ܐ، ܐܝ، ܐ. ܐ، ܐܝ، ܐ. ܐܘ، ܐܘ، ܐܝ. ܐܘ، ܐܘ، ܐܝ. ܒܐ، ܒܝ، ܒܐ. ܒܐ، ܒܝ، ܒܐ. ܒܘ، ܒܘ، ܒܝ. ܒܘ، ܒܘ، ܒܝ. ܓܐ، ܓܝ، ܓܐ. ܓܐ، ܓܝ، ܓܐ. ܓܘ، ܓܘ، ܓܝ. ܓܘ، ܓܘ، ܓܝ. ܕܐ، ܕܝ، ܕܐ. ܕܐ، ܕܝ، ܕܐ. ܕܘ، ܕܘ، ܕܝ. ܕܘ، ܕܘ، ܕܝ. ܗܘܐ ܨܦܝܝ. ܐܝܐ ܚܕ ܬܢܝܬܐ ܗܘܐ. ܐܕܝܘܡ ܐܗܐ ܕܪܣ ܬܢܝܬܐ ܒܬ ܥܒܕܚ ܐܠܗ، ܗܠܒܬ ܓܗܐ ܕܥܒܪܐ ܚܙܝܐ ܝܘܚ، ܐܝܢܐ ܡܢܕܪܫ ܬܢܝܬܐ ܒܬ ܥܒܕܚ ܐܠܗ ܣܒܒ ܡܢ ܕܐܗܐ ܕܪܣ ܒܬ ܐܙܠܚ ܠܕܗܝ ܐܚܪܬܐ، ܪܒܐ ܬܢܝܬܐ ܠܐ ܝܘܚ ܥܒܝܕܐ ܐܠܗ ܩܐ ܒܘܬ ܗܕܐ. ܐܝܬܠܢ ܩܠܐ ܗܐ، ܗܐ، ܗܐ. ܗܐ، ܗܐ، ܗܐ. ܗܘ، ܗܘ، ܗܝ. ܗܘ، ܗܘ، ܗܝ. ܗܒܒܐ. ܗܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܓܝܒܐ ܕܒܒܐ. ܗܒܒܐ ܓܝܒܐ ܕܒܒܐ. ܪܒܐ ܨܦܝܝ. ܚܕܐ ܓܗܐ ܐܚܪܬܐ، ܗܐ، ܗܐ، ܗܐ. ܗܐ، ܗܐ، ܗܐ. ܗܘ، ܗܘ، ܗܝ. ܗܘ، ܗܘ، ܗܝ. ܗܒܒܐ. ܗܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܕܒܒܐ. ܗܒܒܐ ܓܝܒܐ ܕܒܒܐ. ܗܒܒܐ ܓܝܒܐ ܕܒܒܐ. ܪܒܐ ܨܦܝܝ. ܗܒܒܐ ܐܡܝܪܢ ܡܘܕܝ ܝܢܐ؟ ܐܢܝ ܘܪܕܐ ܐܕܝܢ ܓܫܩܝܬܘܢ، ܪܒܐ ܡܢ ܐܝܠܢ̈ܐ ܦܟܝܚܐ ܝܢܐ، ܐܝܬܠܗܘܢ ܗܒܒܐ. ܪܒܐ ܨܦܝܝ. ܡܢ ܣܝܘܠܝܐ ܡܘܝܕܐ ܠܗ، ܐܢܝ ܬܢܝܬܐ ܥܒܝܕܐ ܠܢ. ܐܗܐ ܐܬܘܬܐ ܐܡܝܪܢ ܫܡܗ ܝܠܗ ܗܝ، ܐܝܢܐ ܟܬܝܒܬܗ ܝܗܘܐ ܠܐܟܐ ܡܚܙܘܝܐ ܝܠܗ، ܒܬ ܫܪܚ ܡܢ ܠܥܠ، ܡܢ ܝܡܝܢܐ ܠܣܡܠܐ، ܐܝܐ ܚܪܬܐ ܒܬ ܐܬܐ ܠܬܚܬ. ܐܝܐ ܙܐ ܟܬܝܒܬܐ ܕܗܝ. ܚܕ ܡܢ ܣܓܘܠܝ̈ܐ ܒܚܙܝܐ ܝܘܢ ܠܐܟܐ، ܟܒܪܚ ܟܬܝܒܐ ܝܠܗ ܐܠܐ ܒܝܬ ܪܒܐ. ܐܝܢܐ ܗܐ. ܡܐ ܐܡܢܘܟ ܟܬܝܒܐ ܝܠܗ؟ ܙܐ ܗܘ ܘܪܩܐ ܚܘܟܡܐ ܓܘܪܐ. ܟܡܐ ܫܦܝܪܐ. Assistant ܕܝܝ ܝܠܗ. ܕܘܠ ܢܬܝܬܐ ܒܓܪܫܐ، ܚܙܚ ܐܝܟܐ ܒܬ ܡܛܚ. ܪܒܝ، ܐܡܪ ܩܠ ܐܩܠܬ ܟܬܝܬܐ ܝܢܐ. ܐܗܐ ܟܬܝܒܬܐ ܕܘܪܩܐ ܝܠܗ. ܐܩܠܬ ܟܬܝܬܐ. ܒܝܕܥܝܐ ܝܬܘܢ ܩܡܘ؟ ܣܒܒ ܒܕܗܘ ܬܗܪ ܕܐܢܐ ܬܢܘܝܐ ܝܘܢ ܠܐܟܐ ܘܐܗܐ ܠܘܚܐ ܡܚܙܘܝܐ ܝܠܗ. ܠܐ ܝܗܘܐ ܒܟܬܒܐ، ܐܢܐ ܓܫܘܩܢ ܘܐܚܟܝ ܫܟܠܐ ܒܓܪܫܐ ܗܘܐ. ܦܪܝܕ ܙܐ ܗܕܐ ܗܘܐ. ܦܪܝܕ ܠܡܕܐ، ܠܡܕܐ، ܡܐ ܓܪܘܣܝ ܠܟ ܐܢܬ؟ ܡܨܚ ܬܡܐ ܚܙܚ ܠܝ. ܠܐ، ܘܪܩܐ ܦܪܝܩܐ ܝܠܗ ܓܘ ܐܡܪܝܟܐ. ܘܪܩܐ ܠܝܬ. ܐܢܐ ܗܠܒܬ ܕܪܙܘܬܝ ܝܠܗ ܒܚܙܝܐ ܡܪܢ ܡܣܟܘܠܝܘ. ܪܒܐ، ܪܒܐ ܟܣܘܒܝܬܐ ܡܚܙܘܝܐ، ܐܢܫܐ ܠܐ ܒܘܩܝܐ ܠܗ. ܪܒܐ ܨܦܝܝ. ܬܐ ܙܐ ܠܕܗܝ ܕܪܣ ܚܕܬܐ ܕܐܕܝܘܡ ܡܢ ܒܬܪ ܗܝ ܒܬ ܐܬܚ ܠܩܕܡܬܐ ܩܠܐ، ܚܪܬܐ ܚܒܪ̈ܢܐ ܒܬ ܝܠܦܚ. ܐܬܘܬܐ ܕܚܡܫܐ ܝܗܘܐ ܩܕ ܝܠܝܦܐ ܠܢ ܐܡܝܪܢ ܗܝ ܝܠܗ، ܐܕܝܘܡ ܥܠ ܕܐܗܐ ܒܬ ܦܠܚܚ. ܥܠ ܬܢܢ ܫܡܗ ܡܘܕܝ ܝܠܗ. ܐܝܢܐ ܩܠܗ ܝܢܐ ܘܐ. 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 ܘܘ. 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 ܘܝ. ܘܝ. ܘܐ. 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 ܘܘ. ܫܦܝܪܬܐ. ܗܐ، ܓܘ ܒܝܬܐ ܠܐ ܡܙܕܝܬܘܢ ܠܗܘܢ ܕܠܐ، ܐܢܝ ܩܠ̈ܐ ܟܡܐ ܕܡܨܝܬܘܢ ܡܪܝܚܘܢ ܠܗܘܢ. ܘܐ، ܘܝ، ܘܐ. ܘܐ، ܘܝ، ܘܐ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܚܒܪ̈ܐ. ܘܙܐ. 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 ܗܠܒܬ ܐܗܐ ܚܒܪܐ ܕܐܪܠܚ ܗܪ ܐܗܐ ܝܠܗ. ܚܕܟܐ ܟܬܒܐ ܦܝܠܐ ܠܩܕܡܝܐ. ܐܝܢܐ ܠܐ ܚܒܝܬ ܚܙܚ ܠܗ ܩܪܚ ܠܗ. ܐܢܐ ܗܓܝܢܐ ܘܘ، ܘܘ، ܘܝ ܘܐܢܐ ܘܘܝ. ܘܘ. ܘܘܝ. ܐܝܢܐ ܟܠܗ ܝܢܐ ܘܘܝ. ܟܠܗ ܝܢܐ ܘܘܝ. ܟܡ ܣܝܡ. ܟܡ ܣܝܡ، ܩܡܘ ܠܐ؟ ܘܘܝ، ܐܗ. ܩܡܘ ܠܐ؟ ܪܒܐ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ ܟܡ ܣܝܡ. ܪܒܐ ܨܦܝܝ. ܚܙܝܡܘܢ ܐܗܐ ܐܬܘܬܐ، ܗܪ ܐܗܐ ܐܬܘܬܐ ܝܠܗ. ܐܝܢܐ ܩܠܗ ܝܠܗ ܘܙܐ، ܘܙܐ، ܘܙܐ. ܘܙܐ ܗܒܒܐ. ܘܙܐ ܗܒܒ̈ܐ. ܗܒܒ̈ܐ، ܡܚܠܝ ܡܚܠܝ، ܝܥܢܝ ܪܒܐ ܗܒܒ̈ܐ. ܘܙܐ ܗܒܒ̈ܐ. ܘܙܐ ܗܒܒ̈ܐ. ܛܬܚ ܠܐܟܐ. ܘܙܐ، ܘܙܐ ܓܒܐ ܕܗܒܒ̈ܐ. ܘܙܐ ܓܒܐ ܕܗܒܒ̈ܐ. ܝܥܢܝ ܘܙܐ ܫܠܝܬܐ ܝܠܗ ܩܘܪܒܐ ܠܘܪܕܐ، ܩܘܪܒܐ ܠܗܒܒ̈ܐ. ܐܗܐ ܩܠܗ ܡܘܕܝ ܝܗܘܐ؟ ܘܐ، ܘܝ، ܘܐ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܘܐ، ܘܝ، ܘܐ. ܘܐ، ܘܝ، ܘܐ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܘܙܐ. ܘܙܐ. ܘܙܐ ܗܒܒ̈ܐ. ܘܙܐ ܗܒܒ̈ܐ. ܘܙܐ. ܘܙܐ. ܘܙܐ ܓܒܐ ܕܗܒܒ̈ܐ. ܘܙܐ ܓܒܐ ܕܗܒܒ̈ܐ. ܘܙܐ ܓܒܐ ܕܗܒܒ̈ܐ. ܐܬܘܬܐ ܟܡܐ ܝܗܘܐ؟ ܐܬܘܬܐ ܕܐܫܬܐ، ܫܡܗ ܝܠܗ ܘܘ. ܘܘ. ܗܪ ܡܢ ܕܐܢܝ ܩܠ̈ܐ ܕܬܘܢܝܐ ܠܢ، ܟܡܐ ܡܨܚ ܬܢܚ، ܩܠܗ ܙܐ ܚܕܟܐ ܕܡܝܢ ܠܗ، ܘܝܠܗ ܘܘ. ܪܒܐ ܨܦܝܝ. ܐܗܐ ܙܐ، ܐܗܐ ܕܪܣܐ ܕܘܘ، ܚܕܟܐ ܝܠܦ ܠܢ ܒܘܬ ܕܐܗܐ ܐܬܘܬܐ ܩܠܐ ܕܙ ܝܗܒܠܗ، ܐܢ ܐܢܝ ܪܡܙܐ ܡܬܚ ܠܗܘܢ ܐܠܗ، ܕܗܘܝ ܠܢ ܙܐ، ܙܐ، ܙܐ. ܙܐ، ܙܐ، ܙܐ. ܙܐ، ܙܐ، ܙܐ. ܙܐ، ܙܐ، ܙܐ. ܙܘ، ܙܘ، ܙܝ. ܙܘ، ܙܘ، ܙܝ. ܙܘ، ܙܘ، ܙܝ. ܙܘ، ܙܘ، ܙܝ. ܐܗܐ ܚܒܪܐ ܕܐܢܓܠܝܙ ܝܠܗ zoo، ܝܥܢܝ ܕܘܟܬܐ ܕܩܕ ܚܝܘܢ̈ܐ ܒܬ ܚܙܝܬܘܢ ܓܘܗ. ܙܘ. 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 ܙܝ. ܙܝ. ܙܐ، ܙܐ، ܙܐ. ܙܐ، ܙܐ، ܙܐ. ܙܘ، ܙܘ، ܙܝ. ܙܘ، ܙܘ، ܙܝ. ܐܝܘ ܡܘ ܝܐ ܐܬܘܬܐ ܚܝܘܬ ܪܒܝ. ܙܘ. ܙܐ. ܠܐ، ܐܝܬ ܒܠܬܚ ܡܢܗ. ܐܗܐ. ܙܝܢ ܘܘ. ܙܘ. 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 ܐܝܐ ܙܘ، ܙܘ، ܙܝ. ܙܘ، ܙܘ، ܙܝ. ܙܘ. ܙܘ. ܬܢܚ ܦܠܢܟܐ ܙܘ ܚܫ ܠܝ، ܝܥܢܝ ܡܘܕܝ؟ ܙܘ. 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 ܙܘܕܐ، ܒܚܟܐ ܕܚܝܘܢ̈ܐ، ܙܘ. ܙܘ، ܙܘ، ܙܝ. ܚܙܝܡܘܢ ܚܕ ܡܢܕܝ ܪܒܐ ܗܣܢܝ. ܒܥܝܬܘܢ ܟܬܒܝܬܘܢ ܙܘܕܐ. ܙܘܕܐ ܒܥܝܬܘܢ ܟܬܒܝܬܘܢ ܝܠܗ. ܙܘܕܐ. ܙܘܕܐ. ܕܠܬ. ܐܠܗ ܐܝܬܢ ܬܪܝ ܕܢ̈ܐ ܪܡܙܐ ܬܢܚ، ܙܩܦܐ ܬܢܚ، ܟܘܡ ܬܢܘܝܚ. ܝܥܢܝ ܢܝܚܐ ܢܝܚܐ ܟܐ ܡܨܚ ܡܢ ܬܡܐ ܡܟܐ ܚܒܪ̈ܢܐ ܓܢܢ ܙܪܙܚ ܠܗܘܢ، ܟܬܒܚ ܠܗܘܢ ܙܐ ܣܒܒ ܒܟܬܒܬܐ ܒܪܫܚ ܬܡܐ. ܐܝܢܐ ܚܒܪܢܐ ܕܐܝܬܠܢ ܠܐܟܐ ܝܠܗ ܙܝܓܐ. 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 ܒܚܙܝܬܘܢ؟ ܐܠܬܝܓܘܢܐ، ܐܝܐ ܥܠܘܝܠܘܢܐ. ܙܝܓܐ. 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 ܙܝܓܐ ܕ، ܡܢܝ؟ ܒܒܐ. ܐܗܐ ܚܒܪܐ ܝܘܡܐ ܩܕܡܝܐ ܝܠܝܦܘ ܝܘܚ. ܙܝܓܐ ܕ ܒܒܐ. ܙܝܓܐ ܕ ܒܒܐ. ܐܕܝܘܡ ܪܒܐ ܚܒܪ̈ܢܐ ܐܝܬܠܢ ܕܐܗܐ ܐܠܬܚ. ܒܝܕܥܝܬܘܢ، ܥܕܢܐ ܕܙܝܓܐ ܚܕ ܕܢܐ ܝܠܗ، ܐܡܪܚ ܙܝܓܐ. ܐܝܢܐ ܥܕܢܐ ܕܪܒܐ ܗܘܐ ܠܗܘܢ، ܬܢܚ ܡܘܕܝ؟ ܙܝܓܐ. ܙܝܓܐ. ܒܚܙܝܬܘܢ ܠܐܟܐ ܚܕ ܕܢܐ ܐܝܬܠܢ، ܚܕ ܕܢܐ ܙܐ ܠܐܟܐ. ܐܢܐ ܗܘܝܢܐ ܡܘܕܝ؟ ܙܝܓܐ. ܙܝܓܐ، ܝܥܢܝ ܬܪܝ ܕܢ̈ܐ ܙܝܓܐ ܝܢܐ. ܙܝܓܐ ܕܥܘܡܪܐ. ܪܒܐ ܨܦܝܝ. ܡܢܕܪܫ ܠܐܟܐ. ܙܝܓܐ. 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 ܘܙܐ. ܘܙܐ. ܓܝܒܐ. ܓܝܒܐ. ܕܒܒܐ. ܒܒܐ. ܟܡ ܣܚ ܐܢ ܘܠܘܠܬ ܚܘܕܚ ܡܬܢܚ. ܘܙܐ. ܘܙܐ. ܙܝܓܐ. ܙܝܓܐ. ܒܙܘܙ̈ܐ. ܒܙܘܙ̈ܐ. ܕܒܒܐ. ܒܒܐ. ܚܙܝܡܘܢ، ܐܝܐ ܩܪܝܐ ܝܘܚ، ܒܝܬ ܝܠܗ، ܙܘ، ܠܐܟܐ ܐܝܬܠܢ، ܐܕܐ ܙ. ܙܘ. ܒܙܘܙ̈ܐ ܕܒܒܐ. ܐܢܐ ܩܝܣܐ ܪܒܐ ܠܐ ܢܦܠܘܚ، ܣܒܒ ܐܝܕܝ ܚܕ ܒܪܓܕ ܠܗ. ܒܢܚܦܐ. ܙܝܓܐ. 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 ܘܙܐ. ܘܙܐ. ܓܝܒܐ. ܓܝܒܐ. ܕܒܒܐ. ܕܒܒܐ. ܘܙܐ. ܘܙܐ. ܙܝܓܐ. ܙܝܓܐ. ܒܙܘܙ̈ܐ. ܒܙܘܙ̈ܐ. ܕܒܒܐ. ܕܒܒܐ. ܙܝܓܐ ܒܙܘܙ̈ܐ ܕܒܒܐ. ܗܐ؟ ܙܝܓܐ ܒܙܘܙ̈ܐ ܕܒܒܐ. ܘܙܐ ܙܝܓܐ ܒܙܘܙ̈ܐ ܕܒܒܐ. ܘܙܐ ܙܝܓܐ ܒܙܘܙ̈ܐ ܕܒܒܐ. ܪܒܐ ܨܦܝܝ. ܚܙܝܬܘܢ ܟܡܐ ܗܣܢܐ. ܚܘܒ، ܐܕܝ ܬܡܐ ܐܢܐ ܘܘ ܠܐ ܟܬܝܒܐ ܠܝ، ܐܝܕܐ ܓܫܩܚ ܠܐܟܐ ܚܙܚ ܘܘ ܡܘ ܬܪ ܟܬܝܒܐ ܠܝ. ܚܙܝܡܘܢ، ܫܘܪܝܐ ܝܠܗ ܡܐܟܐ، ܗܕܟܐ، ܗܕܟܐ ܘܘ ܝܠܗ. ܡܢ ܐܠܬܚ، ܡܢ ܐܠܬܚ ܒܝܣܩܚ، ܐܗܐ ܓܠܘܠܘܬܐ، ܡܝܚ ܠܗ، ܠܐܟܐ ܦܪܩܚ ܠܗ. ܐܝܐ ܝܠܗ ܘܘ. ܐܝܐ ܝܠܗ ܐܗܐ ܐܬܘܬܐ. ܐܗܐ ܐܬܘܬܐ ܡܢ ܕܐܗܐ ܓܒܐ، ܝܥܢܝ ܡܢ ܓܒܐ ܣܡܠܐ ܠܐ ܬܦܝܐ ܥܠ ܐܬܘܬܐ ܕܡܢ ܒܬܪ ܕܝܗ. ܐܗܐ ܠܐ ܬܦܝܐ ܡܢ ܐܬܘܬܐ ܕܡܢ ܒܬܪ ܕܝܗ. ܒܚܙܝܬܘܢ ܠܐܟܐ ܘܙܐ ܠܐ ܝܠܗ ܬܦܝܬܐ. ܗܐ ܒܒܝ، ܘܙܐ ܡܢܕܪܫ ܠܐ ܝܠܗ ܬܦܝܬܐ. ܠܐܟܐ ܒܚܙܝܬܘܢ ܙܘܙ̈ܐ ܠܐ ܝܠܗ ܬܦܝܬܐ ܥܠ ܐܬܘܬܐ ܕܡܢ ܒܬܪ ܕܝܗ. ܐܝܢܐ ܡܢ ܕܐܗܐ ܓܒܐ ܟܐ ܬܦܝܐ، ܡܢ ܝܡܝܢܐ ܟܐ ܬܦܝܐ. ܪܒܝ، ܚܕ ܒܘܩܪܐ. ܗܟ ܕܘܢ ܒܣܡܐ ܠܘܟܘܢ. ܕܐܟܝ ܦܝܫܬ ܠܗ ܒܒܐ؟ ܒܒܐ. ܚܕ ܩܪܝܢܐ ܩܪܐ ܠܗ ܒܩܘܪܐ ܕܐܟܝ ܦܝܫܐ ܒܒܐ. ܗܓܝܬܐ ܕܒܒܐ. ܒܝܬ ܙܩܦܐ ܒܐ، ܒܝܬ ܙܩܦܐ ܐܠܦ ܒܐ. ܒܒܐ. ܒܕܐܗܐ ܬܪ ܫܓܚ ܠܗܘܢ ܒܒܐ، ܐܝܢܐ ܗܠܒܬ ܐܢܐ ܒܕܐܗܐ ܐܘܪܚܐ ܠܐ ܝܘܢ ܚܝܫܐ ܩܕܡܝܐ، ܠܐ ܝܘܢ ܒܕܐܗܐ ܬܪ ܫܘܪܝܐ، ܟܐ ܒܘܬ ܗܕܐ ܒܩܘܪܢܐ ܒܠܟܐ ܒܥܝܢ ܝܕܥܝ. ܗܐ، ܬܢܚ ܒܝܬ ܙܩܦܐ ܒܐ، ܒܝܬ ܙܩܦܐ ܐܠܦ ܒܐ. ܝܥܢܝ ܩܕܡܬܐ ܒܕܐܗܐ ܬܪ، ܒܕܐܗܐ ܐܘܪܚܐ ܡܘܠܦܢ ܝܢܐ، ܐܢܐ ܓܢܝ ܡܢ ܕܐܢܝ ܝܘܢ ܩܕ ܗܕܟܐ ܫܓܚ ܗܘܐ. ܫܘܢܐ ܝܒܘܫ ܗܣܢܝ ܐܘܪܚܐ ܝܠܗ ܩܐ ܝܘܠܦܢܐ. ܗܐ، ܐܝܢܐ ܗܝ ܥܕܢܐ ܕܩܕ ܒܝܠܦܐ ܝܘܚ ܠܩܠܐ ܐܚܟܝ، ܩܠܐ، ܒܚܙܝܐ ܝܘܚ ܩܕ ܐܢܝ ܬܪܝ ܪܡܙ̈ܐ ܥܠ ܒܝܬ ܝܢܐ، ܩܠܗ ܝܠܗ ܒܐ، ܒܐ، ܒܐ. ܗܕܐ ܙܐ ܒܐ. ܪܒܐ ܨܦܝܝ. ܡܢܕܪܫ ܚܕܟܡܐ ܬܢܝܬܐ ܠܕܐܢܝ ܥܒܕܚ، ܓܘ ܕܐܢܝ ܬܪܝ ܕܩܝܩ̈ܐ، ܒܬ ܡܢܕܝ ܚܕܬܐ ܐܚܪܢܐ ܐܢܐ ܠܐ ܬܢܢ، ܣܒܒ ܢܝܚܐ ܢܝܚܐ ܒܪܫܚ ܩܕܡܝ، ܐܚܟܝ ܒܛܠܒܢ ܡܢܘܟܘܢ ܗܘܝ ܠܘܟܘܢ ܚܡܠܬܐ ܘܠܐ ܣܓܕܝܬܘܢ. ܓܢܘܟܘܢ ܠܐ ܡܣܩܕܝܬܘܢ ܠܗ، ܣܒܒ ܒܥܝܚ ܠܐ ܒܥܝܚ، ܒܕ ܡܛܚ ܗܠ ܐܬܘܬܐ ܕ22 ܒܕܐܗܐ ܬܪ، ܐܝܢܐ ܐܚܪܢܐ ܗܝ ܥܕܢܐ ܝܠܗ ܩܕ ܐܚܪܢܐ ܐܢܝ ܩܠ̈ܐ ܟܠܗ ܝܠܝܦܐ ܝܘܚ، ܐܢܐ ܚܛܪܓܡ ܝܘܢ ܟܐ ܡܨܚ ܪܒܐ ܗܣܢܝ ܩܪܚ. ܪܒܐ ܨܦܝܝ. ܘܐ، ܘܝ، ܘܐ. ܘܐ، ܘܝ، ܘܐ. ܘܘ، ܘܘ، ܘܝ. ܘܘ، ܘܘ، ܘܝ. ܘܙܐ. ܘܙܐ. ܘܙܐ ܗܒܒ̈ܐ. ܘܙܐ ܗܒܒ̈ܐ. ܘܙܐ. ܘܙܐ. ܘܙܐ ܓܒܐ ܕܗܒܒ̈ܐ. ܘܙܐ ܓܒܐ ܕܗܒܒ̈ܐ. ܘܙܐ ܓܒܐ ܕܗܒܒ̈ܐ. ܪܒܐ ܨܦܝܝ. ܐܬܘܬܐ ܐܡܝܪܢ ܘܘ ܝܠܗ، ܘܟܬܝܒܬܗ ܐܗܐ ܝܠܗ. ܡܐܟܐ ܒܬ ܫܪܝܬܘܢ، ܒܬ ܐܙܠܝܬܘܢ ܠܐܟܐ، ܒܬ ܚܬܡܝܬܘܢ ܝܠܗ ܗܪ ܗܕܟܐ. ܪܒܐ ܨܦܝܝ. ܙܐ، ܙܝ، ܙܐ. ܙܐ، ܙܝ، ܙܐ. ܙܘ، ܙܘ، ܙܝ. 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 ܪܒܐ ܨܦܝܝ. ܡܬܚ ܠܗ ܠܝܕܠ ܡܘ ܗܘܝܢܐ ܚܣ. ܙܘ، ܙܘ. ܙܘ، ܙܘ، ܙܝ. ܙܘ، ܙܘ. ܙܘ، ܙܘ. ܐܢܝ ܬܪܝ ܬܢܝܢ ܝܢܐ، ܐܝܢܐ ܙܘ، ܙܘ، ܠܐ، ܙܘ، ܐܠܦ ܒܝܬ. ܙܘ، ܙܘ، ܪܒܐ ܨܦܝܝ. ܪܒܐ. ܙܝܓܐ. ܙܝܓܐ. ܙܝܓܐ ܕܒܒܐ. ܙܝܓܐ ܕܒܒܐ. ܒܒܐ ܟܐ ܗܘܝ ܠܗ ܙܝܓܐ؟ ܐܝ. ܙܝܓܐ. ܙܝܓܐ. ܙܝܓܐ ܘܙܐ. ܙܝܓܐ ܘܙܐ. ܓܒܐ ܕܒܒܐ. ܓܒܐ ܕܒܒܐ. ܙܝܓܐ ܘܙܐ ܓܒܐ ܕܒܒܐ. ܙܝܓܐ ܘܙܐ ܓܒܐ ܕܒܒܐ. ܘܙܐ ܙܝܓܐ. ܘܙܐ ܙܝܓܐ. ܒܙܘܙ̈ܐ ܕܒܒܐ. ܒܙܘܙ̈ܐ ܕܒܒܐ. ܪܒܐ ܨܦܝܝ. ܡܛܝ ܓܘ ܠܦܬܐ ܕ15، ܠܐ ܡܢܫܝܡܘܢ ܐܢܝ ܐܝܡܢ ܬܢܘܝܬܘܢ، ܟܬܒܬܐ ܙܐ ܟܬܒܝܬܘܢ ܠܗ، ܐܝܢܐ ܟܬܒܝܬܘܢ ܒܕܐܝ ܐܘܪܚܐ ܕܢܝܚܐ ܢܝܚܐ ܒܝܠܦܐ ܝܘܚ ܡܢ ܠܘܚܐ. ܠܐ ܚܒܛܝܬܘܢ ܚܪܒܫܝܬܘܢ ܠܗ، ܣܒܒ ܐܢ ܓܢܘܟܘܢ ܟܠܬܪ ܨܝܬܘܢ، ܟܠܬܪ ܒܥܝܬܘܢ ܚܪܒܫܝܬܘܢ ܟܬܒܝܬܘܢ، ܗܝ ܥܕܢܐ ܚܕܟܡܐ ܒܬ ܦܠܛܚ ܡܢ ܪܝܙܐ ܘܙܐ ܚܪܬܐ ܟܬܘܢ ܒܬ ܗܘܝܐ ܕܥܪܝܬܘܢ ܥܠ ܕܗܘ ܡܢܕܝ ܕܘܙ. ܝܠܐ ܪܒܐ ܨܦܝܝ، ܙܐ ܟܡܐ ܫܦܝܪܬܐ ܘܙܐ ܟܬܝܒܐ. ܟܬܝܒܬܐ ܝܠܗ ܐܚܘܢܬܐ ܠܗ. ܫܟܠܐ ܕܐܢ ܓܪܫܬ ܠܗ ܠܒܠܬ ܠܗ ܒܝܬܐ. ܠܒܠܬ ܠܗ ܒܝܬܐ ܚܕ ܕܫܢܐ ܫܦܝܪܬܐ ܩܐ. ܪܒܝ ܓܪܫ ܠܢ ܐܬܘܪ̈ܝܐ، ܠܐ ܨܦܝܝ ܟܬܝܒܐ. ܠܐ، ܒܛܠ، ܒܛܠ. ܡܢܝ ܡܙܕܘܥܬܘܢ ܡܢܝ ܪܚܩܐ ܒܬ ܝܗܒܠ ܩܐ ܕܐܢܐ. ܠܐ ܓܪܫܢ ܐܢܐ. ܐܘܐ ܦܪܩܐ ܟܠܣ ܢܬܘ ܒܣܡܩܐ. ܟܐ، ܚܙܪܢ ܒܝܘ. ܝܠܐ. ܫܦܝܪܬܐ ܘܙܐ. ܪܒܐ ܨܦܝܝ. ܡܢ ܕܐܢܝ، ܡܢ ܕܐܗܐ ܣܗܡܐ ܒܬ ܦܪܩܚ، ܦܘܫܘܢ ܒܫܝܢܐ.